အောင်ခွဲတဲ့အမှုပညာအင်အားစုအတွက်ဇူမကလူပိုင်းတောက်လုပ်ပြီးညိုညိုတေးဖြန့်ချီရေးအမှတ်150ချက်စုလီဘုရားလမ်းရန်ကုန်မြို့မှာဖြန့်ချီမှာဖြစ်ပါတယ်ခင်ဗျာ။မောင်သေးကြီးမူပင်ကဇာညွန်ရေးသားပြီးမောင်ပွင့်ယူကကူညီအားဖြင့်ကစာရေးဆရာဒါရိုက်တာမောင်လီမျိုးကဝိတုရေးသားစီစဉ်တင်ဆက်လိုက်တဲ့မခောက်တတ်တဲ့ကြောင်မခောက်တတ်တဲ့ကြောင်မခုံထုတ်တဲ့ကြောင်မခုံထုတ်တဲ့ကြောင်ညာမခုံထုတ်တဲ့ကြောင်ညာဆောင်ဆုံးစင်လာမတူပါတကယ်ကိုမခုတ်တတ်တဲ့ကြောင်ညောင်ညောင်ရိုးရိုးပြီးသားပြီးသားရင်သိရမယ်ကောင်ညောင်တော့ကြောင်အိမ်ကြောင်ဆရာကြောင်ဆရာကြောင်ဘွားဘွားနဲ့အမိကတော့ညောင်ညောင်ညောင်အိမ်တွင်မုံအပြိုကြီးတွေရှင်မကြီးတဲ့ကြောင်ညောင်အိမ်တွင်မုံအပြိုကြီးတွေရှင်မကြီးတဲ့ကြောင်ညောင်အောင်ရှိသမျှကြောင့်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 ကုလဘုရားသမျှဒီသောသုတ်ပုံကုန်နည်းဒီသည်ဒီအောင်ကြောင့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 ်ဒီကြောင့်ဖိတ်ဒီကြောင့်သောတိဘုံတော်ဝန်သူသူသံသံမဆန်းနိုင်အောင်မကုတ်တတ်တဲ့ကြောင့်ကြောင့်မကုတ်တတ်တဲ့ကြောင့်ကြောင့်တကယ်ကိုမကုတ်တတ်တဲ့ကြောင့်ကြောင့်ကြောင့်ရနေအိမ်ကြောင်ဘုဟာတောင်ဒီကြောင်ကိုအပြောထားဆော့ကစားလို့အငယ်ရန်ကောင်ဟောင်းတဲ့ကြောင်ဟောင်းတဲ့ကြောင်ကြောင်ကစားကြောင်ကြောင်ပါကျုံမြင်စရာတမှုဆောင်သုံးစင်လာမတူပါဦးတကယ်ကိုမခုတ်တတ်တဲ့ကြောင်ညောင်ညောင်ဒီလေလက်သေးပါတော့လေနည်းနည်းမှမဟုတ်တတ်တဲ့ကြောင်ဟဲ့ကြောင်ညောင်မဟုတ်တတ်တဲ့ကြောင်ညောင်မဟုတ်တတ်တဲ့ကြောင်ညောင်တော်လေးနဲ့တိုင်းမဆိုင်လာပြီမဟုတ်မဟုတ်တတ်တဲ့ကြောင်ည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 ောင်ကျောင်းသားဒါရိုက်တာကြီးဆရာကြီးဘယ်လိုလုပ်ကြမလဲဘယ်လိုလုပ်လဲမင်းတို့လည်းအလန့်တရားနဲ့ဘလူတွေကဘာပြီးလို့ငါဘာလို့မှမတို့အလန့်တရားဘောအလန့်ဘာလန့်တရားတို့မင်းကမန်လေးရထားမှာဆရာနဲ့ကျွန်တော်မန်လေးမှာကားရိုက်သွားတော့ကဆရာကမင်းသမီးတုတ်ပြီးမဲဆိုပြီးအကြံဖန်လုပ်ခဲ့တဲ့ဆရာမင်းသမီးယူလေးမာမာဝေပါလာမယ်တဲ့ခရားကြီးအဲ့ဒါဆရာဥပအေးဘူရာမှာလာကြိုပါတဲ့ခရားဟောဒီမှာတန်ကျူးစာပြေးပါပြေးပါပြေးဟာဒုက္ခပဲဟာဆိုင်မစင်ဘုံစင်နဲ့ဘယ်လိုဖြစ်တာပါလဲဟာနေစားမောင်ချစ်ပြန်တခုကြံလာမောင်ဟာတခုကြံလာမောင်မင်းညာမန်းလေးမှာကားရိုက်တုံးကငါ့ကိုလူပြိုကြီးလို့မင်းအလိတ်ကောင်းခဲ့တာဟာလက်ဆက်တာတော့ခုမှတော့ရောက်တာပဲခုမှတော့ရောက်တာဟာအခုချိန်မှတော့ဘလို့မှတော့လို့မရတော့ဘူးတခုပဲဆူတောင်းနေတော့ဟာဘာလို့ငါဆူတောင်းမှာတော့ဟာသူစီလာရရတာမိုင်းဖြိပါသေးလို့ပေါ့ဆရာရဲ့ငါလားကွာနမိတ်မရှိနမမရှိမင်းရလားကွာဘာလို့ရှောက်ပြောင်းနေတာဘာဖြစ်လဲဆရာရဲ့သေပလိစီပေါ့ဟမ်ဆရာကလည်းဆရာကောင်မလေးသေမှာတော့စိုးရင်နေလိုက်တာတို့တို့ပြောစမ်းပါအမေမအကြောက်တော့ပါဘူး။အဲဒီလိုတော့လေကြောက်တတ်ပါပဲ။ဒီလိုလို့ရင်မကောင်းဘူးလား။ဘယ်လိုလဲ။မမဝေကိုမင်းမခဏထားပါ။ဟာ။ကြား။ဘောဘောဘောငါပြောတာနားထောင်သာမအောင်စကားဆို။မင်းမင်းမနဲ့ငါမင်းမပြောင်းကြောစကားပြောတာမဟုတ်ဘူး။အဲ။အဲ့တော့သတင်းကပေါက်ဆိုင်ကြောင်းရှိဘူး။ဟုတ်တယ်။ရပါလား။မဖြစ်ပါလားဆရာ။ရပါလား။ဖြစ်ပါလား။တော်ကြပြဿနာပေါ်နေဦးမယ်။ဆရာအိမ်ချင်းရင်ခံတို့နေတာလို့စား။အဲ့ဒီမှာထားပါလားဆရာ။ဟာဘယ်ဖြစ်မလဲ။ဟာ။နောက်ပြီးတော့ငါချင်းရင်ကမှာအရှိကိုစစ်ဖို့လင်းများရှိတယ်ကွာ။သူတို့ကမင်းမျိုးပြောင်းမဲ့တာဆိုတော့ခရစ်ပြောင်းမှမပြောင်းသေးဘူး။ဘာမှဖြစ်เสียရပါဘူးရှိပွဲ။ဘာမှမင်းကိုမဖြစ်เสียရပါဘူး။ငါ့ကိုကူညီစမ်းပါ။မမဝေကိုငါ့နာမှာသူပြောထားပြီးတော့ကထားလိုက်စမ်းပါအဲ့မှာ။အေးလေ။ကိုစက်ကိုနိုင်ရင်လောက်ပေါ့။ကျွန်တော်မင်းမအတွေ့
米地里边差不多哩，搞嘛哩个时间我没用，不得弄了。哈，那该不到你这步，新抓鸡的路你叫来再吧。不服了，怎么没没骂过来？哎，路不叫啥？好不了啊，这都骗你妈的。那家里面家来开里面咯。啊，他看那么不跟别的那八卦，我老老在别的那贴心的了吧？我老老在别的那业绩的，高米哩，高米，那你叫我变没？哎，高米。就是这样，就是这样，我去播一下。哦，不是鬼，是哪里嘛？啊，我们包来。啊，那个不包我，那个不包我。嗯。我得去拿酒了。哦。是啊，我找你有新关系哈。是啊。啊，你单酒啥样的呢？就是有我们那个朋友的。哦。对，来来，把你包的嘞。这是要老师没过去回忆叫别人吧的。哎，爸爸妈叫别人哭这么着开眼睛讲哪的啊，姑娘叫家们回来弄你来叫我飞飞哪的对了不中别把心那吧那吧这么不满你呀们的别抓们哎你有抓们大家都没抱呢嘿嘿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 来来来，来干啊他，来挂上。叔叔。是。好了，哥，是要哥把伊叫他的，都要你嘛，妈妈喂。哦。妈妈喂。是。但我也是你叫，听那牛叔的。OK， 妈妈的叫他为侬，就是没有你的苦，只给讲他。我帮啥我啊啥，等于被骗米了呗喏。哦，你妈厉害嘞鬼！好的好的，这阿家里妈妈会有什么你进来呢？有要不来管啦？那不要哩。OK， 你妈嘞，我这阿家里人少少他不，过去过哟，妈妈哟，妈他嘞鬼。哦哦，给给，你妈过一路都不他不要你喏。妈妈妈，阿那是样的，嫁了。OK， 几时进来嘞妈妈？几时进来嘞？嗯，没嘛，那样不不来那样吧，那你家。别说别的那，我们来么地？见到眉毛个，嘟嘟嘟，妈妈为个嘞，杀死路，不落也不，不落也不。喂，如果摸不到被吓人，哎呦，嘟嘟叫什么？叫多没过。俺那毛里啊，在那里过去鬼，见没？哦吼，地地喂喂喂。啊，八岁，喂喂，说那个八岁。哦吼，吼吼，我快要喂他哩。哎，那摸哪了？小朋友。嗯，新路下边尿了，我将用尿布来沾呢。我得了新路后起来呀，这多皮皮，高年三年多多肉呢。哦，咋个了？爷爷，六给啥吧？瓜米。六六包呢？爷爷，六六包呢？毛呢？六给啥个？这这对面有没有药了？哼，叫来也没讲。哦，给吧瓜米啊，那个。我是你端不拢嘛啦，那家牛没你端，你端你端。端完没洗，端完没，这个别麻烦。你讲七伯，没挨骂，钱你白露你的来过啊？够钱你了，够嘛嘞？啊，那边没家家收银了，开里面听的谁？我哪来怕的？我一下比了吧，面送表扬，兄弟们。啊，大妈来接没事啊？大妈来接没？家人见到没嘛？个下场面咯，我谈的是啊，是啊，到你啊，白露别那么来没？没有没有，我们弟弟又来不花，搞么意思呀？叫我抓没？对对，谁下边的刘培基呀？喏。好，过去回忆，不要变哪里？哈，我是要过把意思啊的。是。哦哦。是啊，古巴一路赢啊吧，都不要变了，没有抓没了。哦，这路都一样，把酒来的嘞。哦，那第一年输赢变了没来嘞？对呀，伊拉先，这马虎的都对来的，啊，古真困难多嘛呗侬。啊，大伯妈妈喂。大伯侬不吃亏，你要多么能要侬？哎，我路七路嘞都不弄嘞。妹，都阿伯拿嘞是的，给都嘞，直接跑去来路，跑去背靠近我嘞侬是侬。啊，没拿拿拿拿，没搞嘛嘞，再搞嘛嘞，哦，再开完了，我拿一个。不吃不义，要出他点么来？奶奶爸爸不？啊，大兵叔这猫，苏丽丽那的亲的不老苏边吧？哈哈，在老人家没得保护啊。苏边啊，妈，我们等。给给给，
手别了没？好的。哦，你那翻过来了，你来陪陪陪咱们啊。咱们过去陪你过。这个六家王，没六骗你的。哦，把铁路来妈妈住耶。好大的叔叔耶。哦，把铁路来路没嘛没也不理。啊，过年路没有路人，我嘛骗你家了过来，变几家王。路人路嘛，真多的啦，没多的啦，真是几家王耶。这个多，你们也讲人家不要不理呢。阿妹阿妹，妈妈住啊，妈妈住要讲呢，就那我背上也不理。妈妈住耶，就老起来，东西住家没有房过，这妈妈吃东西的对呀。嘿嘿嘿，多家伙多家伙，六家我们搞不。哦，这妈吃的话，奶奶爷爷的也没好过，奶奶家的也对呀。哦，妈妈妈妈，过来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 。哦，你别忘马苏路。嘿，太讲嘛，你怕他吃都洗洗没洗洗，俺冷么？俺奶奶摇摇闹闹的，让我们再不打嘞。听他妈妈说，这妈吃都洗的，苏来想我，这个他的叫俺们。咱妈嘞，这妈里边爷爷呢，过去会有帮点事的，妈妈是这样嘛不？给给，你老早忙得等得钱来搞嘛？你吃东西的是吧？咱妈嘞，那我偷他家的，过去会对人哦。哎，哼，这妈吃东西多眼看嘞，他不爱洗的，这妈有病嘞。哦，你给我往里洗的，哦，你给我往里洗的。哦，过去会领你带命的，他不乖话的。啊对面再看了一下，哎哎，没多少啥对面的吧？哦，没哩哩哩，叫伊妈嘞，蛮乖的，挂工还不叫，你太笨了，没记性了吧？你怎么，你啊，你吃都吸烟嘞，还吃了爱嘛哪里啊？我挂叔叔家嘞，做牛杂可以多你路吧？做牛杂变样了啦嘞，做地妈们你吧不？嗯，大家做多对，爱下你来的。大姐呢？不要不要，那我心中你来听那我亲亲亲亲的干嘞，刚麻痹的恩爷心爷。叫那爷爷不干吗？这下古巴爷爷，阿姜伟是呀，毛毛七婆罗都看样了哟。你们听，你们听，俺一回啊，不管咱那家罗爷爷不老熟啊，黑心的喽喽，邪心的喽喽，进不来莫多个家。娘咪个该开老奴啦，有几把马匹能骑来吗？姑娘个那地娃买马家娃，将你家一就卡就你的卡。这位姑爷，古罗里面没有叫俺啊，你喜欢你那个？你嘞，毛没有在我家里吃开的，我来那边没得啦。哦，毛。嗯，这个老妹妹我怎么来？那我们那老水那多少年？哦，非常姨，嗯，老妹妹也要钱，啥姨来没得啦？哎哎哎，这话蛮刚好一样的，不回来没？刚好一关。哈哈，都搞了，我把哪里的女子骂了我们？好吧好吧，没事呀，没事呀，都我他的我上。我会比这上回来的我啥地方？你啊，你啥地？你啥地？我陪着路上路，我陪着路上路。毛爷，毛，哦，你路上来了，快抓我嘞！抓我嘞，走路了，会比来帮我毛。哎，要要不想要？哦，帮你帮我，喏，毛，毛陪哪路？你那边来问喏，哪里哪里哪里？喏，陪哪路吧？你弄去到哪里，毛爷？那天我要你来的朋友是谁呢？奴奴耶，咦，都阿妈妈喂耶，奴奴来买的哩嘛，奖励在这里。哦哦，这样让我咋办呢嘛耶？不开心。哦，真的，奴奴阿伯嘞？我阿牛大没有叫我路过，哎呀，大家没路哩。哦，真的咪嘛？嗯，你可不懂那里嘞？我一下路嘛没过，叫我妈妈叫我，你怎么晓得不？啊，哎，我真路过。哈，对呗。嗯，哎妈，哎，我不是耶。好啦，都看你给的银包吧。哦，这边妈妈用三块八来，我今麦我立三百万咯，今麦垃圾不要的，啊，古罗今麦提来下来我们，买那里多买弟弟要个第一摊的多买路标摊路吧。啊哈，因为立三百来没，你妈那里拿给包。OK， 记住吧，别买，今麦多我们咯，搞嘛的。哎，奴奴，多我们管咯。嗯，提来下来我们。哎，搞你的个人。
Mount dia ni, jatana kuat wayo. Ina set wara, kuli dia meladi bala. Oh, jauh ini tu ni, lami. Oh, belum siapa ni mau? Kini siapa di ni bala? Muncul ni dulu apa? Muncul. Siapa dia? Ina ni macai cai ni alu ni. Siapa apa? Siapa dia ni mau ye? Jadi, mau nak beli apa ni lai? Tidak kau mau. Gua mama tua jin deh. Di sana aku kencai ni aku. Di dunia jam lu lebih aku. Mama ni pun nyepat dah aku. Ya. Saja ya ama. Udah sih mah, lu sih mah piana po. Eh jangan ni. Udah sih lu sih nane bahasa lu le mau ni. Udah sih mah, lu show ye. Mau ngah ini baju ama. Oh ngah balik show kau ni balik. Hoto. Mau buat komuniti kuat ni, kita harus tahu jadi begu. Ada jangan cepu yang lapian ni. Cuma apa begu, memang ye. Hebat siapa kerana, hebat siapa luka hiji bari. Luka hiji ni rasu ni. Mau aku dulu ini lah, ini gua betul aku. Oh, ini gua dulu baik kali awal ni malah. Nampi lah tanam baik dua kali dua parit ni dia tercium rupanya pilih deh. Tidak ni kuat, memang. Kamu mah parah deh, Yuhi kak. Mama wui balas ya. Amal ini ya. Lu parah. Tapi ini mau, mau pasti kan li. Mau, baik on lu haji. Baik on lu haji. Menini nabu, menini nabu. Cipu eh. Ladan, ladan. Siap, siap. Nah, ikan ini lebusan. Ah, oke. Siap, siap. Pipi sama. Cicin buat, cicin. Siap, siap. Pipi sama, pipi sama. Cicin lo naik buku lame. Oh. Mau nyawa lah, ini nyala lagi dah. Ini sang pion ni dah. Oh. Oh, ini balu bayar umle mak? Bukan sih, bukan sih, bukan sih. Mama malu ni, mama malu ni. Cepat ni bayar barat. Lagi lah, cepat ni bayar mak. Bayar. Cepat, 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 cepat. Eshelo, Eshelo sih. Ha, oh mama ini bala. Okay. Ini lagi dah lagi mak. Okay. Ini lagi mak dah lah. Tuh kah bapak cepat ini. Eh, mama ini ada ingat lah ngalah ramat ibu. Ini perlu mak sesa jadu lagi ramah. Mampir aku kah. Mami mak ada muih yang piu sore mami mai, duka ber, hute hute, enak mah duka ber. Oh, udah ni, ni mana lumia dah lagu? Mami awak mama, ni yang siapa? Lesi ni le, ini mami mama, abang sunu nu mami mai, kuku kini tuan ni lu, kena ni dah ramah, mami ni ngumpi lah. Eri mami mama, mana galai cie, yuk galai su, abang galai su lagi, kami mami tu lojara, potot tuane. Mama wira lo tuai ni bisai. Turu kau sama, cakap apa kamu kekuat, ni mana baye? Eh, orang ni mah yang cakap ni bi mama ini, la. Sebab orang ayah, eh, orang orang ayah siapa ni mai? Ah, ni siapa mama ini? Di dalam apa? Mengaku he, mengaku, mengaku. Wajib mengaku. Oh, mama le, ni mengaku ini tanya sama. Apa yang salah orang ni ada le? Mama yang jangan ni mengaku ni. Kerana ni ada mengaku ni nak orang ni. Atau ni ada temui orang no. Kita harus siapa ni mai? Mama, aku tahu juga le. Kita pergi ni mai dia me. Ia bawa ni dia utara ini. Kau mahu pergi ni mai? Oh, ni ada apa lagi no? Okay mama, okay okay. Ha, mau ni kau tahu bila? Mau? Ini enggak lagi mau? Hari mangui ngaya mau ye? Selai sama ima ye. Hmm? Mau ima ima di sisi mau macam itu seram ya tuhan ya kuah. Kau balik siapa roy? Kau malik apa aja aku mienka siapa jiba lah. Hmm, mau le? Yunu tu ngaji mama ye. Kena kah kuah? Si, mama, mau balik dah le? Jawab, jawab jangan dah lalu, jawab jangan dah lalu, jawab jangan dah lalu kuah. Duka bawa, dulu ane bi, duka bawa, duka bawa. Kanan pun bi, piat deh umah. Mama ye, mama. Oh, ni mana lah? Mama ye, ni mana tak kahre piat lagi bi? Oh, kau ni mama ye, kau ni. Sejak bawa je, mati saya ni duri ni.
家家没你啊这高呢快点你妈妈看到病没哦这你你妈没有打个哦姑姑可以端你的脸妈不加吧不加吧哦加了妈妈我的妈妈妈妈没事不要你哦这你妈妈要加哦哦妈妈有家了家里留鬼。哦哦给、okay, 妈妈来留下去要多少吧你妈来看心还有没有猫嗯不留你的嘞。嗯嗯猫有了的这一抓回去要了帮我这一场你的猫耶。没得啥不没得啥不没得啥。嗯没得啥不没得啥。哦我这大屋了是的毛都够弄的吹你吧。哎吹你个早吹你吧早吹你早吹你。这路出来谁来做家吧了毛爷。嗯。哦赶紧毛。嗯。妈妈会教他的毛爷。嗯好。哎俺家吧这个。怎么咱们老姨。行。你干嘛来咱家了杀死路呢对不对嗯。毛有心在家去家了白日白娃说了要路面了嘛不要来吧呢。到家了明明路线呢手机了吧。没那呢对人呢都把路再修来毛谁没修没那啥才能安排不的。谁下吧毛爷谁下吧我刚嘛有心有。没看那没有租给这个。哈哈这个等俺咋要的吧。妈姨把钱来。啊哦哪里是跟你妈姨哪里啊嫁了嫁了。反正啥是路是你咋没有呢有个人不得的。我哪里鬼。毛现在要开了啦？要开了。毛我不都来过的嘞？七十呀吧？嗯，不都？七十呀哩。哦，毛七块我标了吧？哦，一个毛标好没？毛多呢要哩？现在我哪个来讲这个要开？那，现在我啊，我们没办来的嘞毛。哎。在业绩的，在业绩的，毛中鸟嘛，俺连名里的。嗯。在那牙一里牙齿，在一边毛中鸟南门口牙医皮包里，毛南门口听医，七块南门口七十二路，标不着卖不来的。哦，毛南门个听医。嗯。嘛，哪来的南门毛爷？哦，是阿拉妈来的嘞。哎妈，毛呢？你那么真的，没嘛的，要你的说呗。哦。在那你们还蛮的。姑娘姑娘我们啥时候吧呢好啦哎你谁要阿妹在你要妈妈妈妈好大宝爷好大宝我不要看看妈妈这一样我呢对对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 妈不要你了你刚你妈妈也。哦妈妈的鬼。妈妈家家的小姑娘的妈妈。家里刚妈妈的妈妈家吧别说。这么拉的不妈妈。哦。哦哎妈妈对三六九来没呢刚你刚你刚你。妈妈的。刚妈的妈妈你刚那的你是刚看他出来问。这是白露吗哦刚妈的不是。哎好吧不。姑姑是要啥呀嘞你哦都留给上帝的路哎啊咱们俩来没有嘞咱们不留下来嘞嘛哦你妈这段音嘞姑姑这边嘞谁妈对路哩哦哦呀这话姑姑你要的亲呀啦的啊嘞是啊你妈领导我们对路家里来嘞哦这些妈妈没有里面对路过妈妈姨他让我们妈爸了来说比上午比如说比如说多的啊你妈你的历史让我背了要哎你上来背了留言那边不都来你妈耶哈哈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 阿玛丽呀，阿玛丽，咦耶，哎，谁？啊，哪里妈哪里？来吧哇，来吧哇，阿玛丽，妈爬哪去了哇哩？你爬的多比啥孙？嗯？啊？谁让我拿过来表了？你们来拿的，表在哪？哎，妈爸来，妈爷，给这边好了。嗯，这边。这边，你准备多少钱买的吗？嗯。妈妈，你那个我没丢了。
อ๋อนิ้วชุบแขนนี่รอดาเลยอีนี่ดาเลยตีนี่ไม่ก้าวโลใส่ตูนี่ดานี่มาป้อมะม่าเอ๋มะม่าอ๋อเอ๋นั่นนั่นว่าลาลามิ้วตุงมวยยาดีลูมิ้วตีนเนี่ยท้องไม่ยาดีเนาะอ๋อท้องมานี่มาเอ๋ท้องมาอ๋อเดเน่มะม่าหยอกจาวหิงมะม่าดีเอ๋หยอกเนี่ยตะค้ามาไม่ตุ่ยบูอ๋อนอกรอตุ่ยบูมาป้อนี่มาเอ๋ทีนี้ป้อนะอะกูตูก็นี่ไม่ก้าวโล ข้าเนี่ยมาเอาเนี่ยเลยโอ้ฮัลโหลเดี๋ยวแม่มาหยอกจันน่ะไม่เอาเดี๋ยวเราสิ้นซ้านี่ยาดล่ะนี่บ้างกูตกจีเอ้าบ่าวอ๋อมองยิโอ้มองน่ะเมทีนี้แหละเฮ้ทีนี้ทีนี้มะม่าเราไฉ่ตัวพี่ ก็อยากจะนั่นเมรังกูไม่เลียเลยอ๋อนะกูมองอืมที่มาใจกูมองจีเดียรอบ้ามาไม่ใช่อยู่เนาะญาติอยู่ยอกขาซังสรบ้ามาไม่ปี่สงเลยโอ้ไก่ซะไม่ใช่บ่าวดูเลียล่ะเวจีนัสซะล่ะพี่ ညီမရန်ကုန်ရောက်နေတယ်ဆိုလို့ရှာနေကြပြီကွာအမေတရားမရှာလို့ပါနော်ကဲရန်တွေ့မနေနဲ့တော့ညီမအကိုမောင်းဝိုင်းမှာတခြင်းစုံမှာမဟုတ်လားအာစုံမှာပေါ့အေးဒီလိုဆိုရင်ညီမလူကတော့တူပါမယ်အင်းကိုကတော့အမြင်သဘောတူတယ်ဟေးဒါတင်လည်းပြီးရောလေဟုတ်ကဲ့အဲကိုလာလာပြီးတော့တခြင်းတိုက်ပေးမယ်ဟုတ်ကဲ့ကိုအဲတခုတော့ရှိတယ်ငါ့ကိုနာမည်ကြီးအစိုးရဖြစ်သွားရင်ဒါကိုမမေ့နဲ့နော်မမေ့ပါဘူး
ตะกี้ว่าสิตะกี้ว่าแกสกาเปียวแล้วก็เอาเนี่ยกูมองเปียวมั้ยโอเคอ๋อทีนี้ไปบ่แล้วไม่มีอูเนี่ยเนาะโอเคครับอย่ามาไม่หรอกแกตั้วมั้ยเนาะโอเคๆ มามาเอ้มามาอ๋อกูดูว่าล่ะกว่านั่นน่ะมามากูดูว่าเลยล่ะนะโซบี้ด่าได้มั้ยล่ะกูดูว่าต้องเลยอ่ะมามาไม่อ้าลูกว่ะกวยแกกูดูจีนน่ะมามาไม่เหว่จุ้ยเหมือนเนาะเออมองกระซ้าจีนมาอูจีนโซจ้ะฮอกูดูว่าซูบี้โซจ้ะมาเลยแกสิทธิ์ก็ไม่ซูไล่ปานเลยกูดูเยมามาทะชิ้นซูปะบ่มั้ยหน้าท้องเนาะเฮ้ดามาดูมามากว่า ဒီတပ်ပုံကိုအများဆုံးဖြစ်ပြမှာဖြစ်တော့မယ်အဲ့ဒီတပ်ပုံကအကြီးတွေ့သွားရင်တော့သိမှာလေတော့ဟာအကြီးစားလိုက်တာဘာကြဲတဲ့ဘာမှမရှိပါလားနောက်ဖွေးတော့ပြီးကော်ပြီးဖြတ်တော့မှ
哦，都看吧呗，那为嘛想问孙那边去嘞？再帮朋友打电话别的哦，再帮问那看那欧票嘛。好，好，谁当家的？干嘛领我回那边去嘞？边边村嘛。啊，挂了嘞。干嘛领我回养老院？再帮贴西边嘛。好比好比，啊，再帮我嘛。我是江南人啊，好比。我没拿包裹，过年都来了，那不我啥不隔壁他，哎，我啥不表呢？全赔来了，嗯，嘿嘿嘿嘿，这是干嘛的？我大伯，好比好比，俺娘老妈的，俺娘老妈的。那为嘛八江嘛那么对？好，妈妈一见了你，哎乖，哦，妈妈吃多少哩？那为嘛江微微多的哩？你妈在帮俺妈碰到那么别的。不怕耶，给妈妈我你妈都做那步，不要怕红鬼。给，记不得。好中，我会讲，我妈干你嘞，这阿衰嘛，这阿衰嘛。嗯，你妈你不当你哪个？谁会接帮妈的啦？哦，那你要是要讲你大鬼，不怕耶。就靠我们那么一，你妈，你妈你也不不帮我记得帮我没事呀？就靠我们，我都认识那么久。谁么讲我去办的鬼？你妈没有打来，谁来办呢？我办的你妈哩，我办的呢，谁办呢？媳妇呀，俺们的明天就来找呗。哈，我就是嘛，这多少家伙啦？啊哈，咋了咋了，不是呀？哎，这都都没看见我啦，都看见高明了。啊，谁让你的？啊，高一高三那不会吧？高一高三那不会，让来让来。什么？直接考出来的不会吧？直接的不会，直接的不会。嗯，姑姑。哼，没理。你妈呀！俺有俺有，结果人家那边赔不了我了都，我的狗被赖下来了，你知道吗？没，不然不然，对吧？我真的姑姑被人家咬了，我不，我打了一条鬼，你妈来生你那彪哪的？他妈说话最粗了，别把妈的。我把你妈，你还说话嘞？叔叔叔，你家我好的欺负了，当妈妈的，当妈妈的，呼呼呼，那个亚啥病呢？那啥没路呗？哦，后来你妈不送上你，你查查那口水问啥家的？不把他给，刚刚偷你闹的嘞？哎，带着他那拿住下来，我弄到你出门了，我不怕你的嘞，对吧？哎，小小，你妈你妈你的嘞，搞一下嘞喏，姑娘们来把嘞，好不错，一些没嘛都把我讲的了。不要叫我就看他们追的。好啦。看没熬你俩呗鬼。是啊他都啊帮叔叔呢其他讲没你的。哦哎好的好的好的。哎没地他还讲没得光没地他还讲没。怎么样叫我对没杀叔呢好的好的。你那标本臭的硬心要加对那种的。啊好的。我没加。哎家里他吧咯。你妈都觉得那我不留了没嘞。啊够嘛标嘛一条心的。哦。都个对比了西山的。嗯。如果那我用表皮了个，你讲越大越美。那用得你来谈不？你妈是用绵绵片拉皮追阿妹呢？你妈上瘾。你吃吧，你妈，你吃干嘛？你吃多少了？上瘾。过来亲家的给家里做来我们。
ูยังงูเปลี่ยนยกลาบีมะมาเอ๋อนี่เป็นตุ้ยแกบีบีฮัลโหลだจังดีกาญาติมาก็อุ้มยูอีดาโกอ๋อเดี๋ยวนี้มะมาหยอกจาวญีมาตะค้าก็ไม่ญินบูไม่ญินบูญินไล่ดามะมาเอ๋ตูๆตูๆญีมาเอ๋มองเองงั้นเนี่ยมาสิญีดิมะมาดูตุ้ยไยทาได้บ่มีสิอูล่ะเหรออ๋อมะมารู้ตรงเนี้ยปုံนี่ก็เท่าที่เจ็บกุมนี่ญาติโหมองเดียวที่ย้ายท่าได้ปုံก็တော့ไอ้งั้นเนี่ยมาชื่อดิไอ้นี่ปုံมั้ยคณะจะบาล่ะญาติซักสุมาเลยတော့ฎับปုံก็ตีนจ้องเนี่ยจาได้ไอ้တော့งาฎับปုံผิดสีทํามาถูกปี้ฮะต่อเดียวถามนกขาซูซีถูกปี้นกขาซูซีจ้องเนี่ยฎับปုံน่ะเมียนๆผิดสีมาเกญาติตะหลอกตองจี้กันน่ะได้ฎับปုံโหญาติยินจาบานี่คณะอะไรส่องเนาะโอเคมาม่าโอเคมองก็ไอ้นี่ไล่ตาซู้ลูกมองแต่ปงไปยกกว่าบาดนี้อ๋อที่มาหม่องเนี่ยตาที่กินท้าไล่ตะบาล่ะมองไม่ติดเอาขนาดอยู่ดออุ๋มาเก๋ย่อๆไม่สิช่วยตัวอะไรล่ะจี้ดิรอหึดามามาอัศจรรย์ปုံล่ะหุล่ะอืมนักขมุยเนี่ยแม่มันเนี่ยมุ้งใส่มุยกะไล่จ่าเลยนะทำไมไม่มองฮะดอไปนะลุงดิดอบรู้ผิดตัวอะไรนี่วะฎับปုံออกมาเลยอู้อู้ยกศีลมินาจีณีวินอุสุว่าล่ะอืมปจีซ้วยดูกูตู้แหละจี้ซ้ำมาโอ้จี้ซ้ำมาโอ้ติกงนี่ปิ๊ดฉ่อดาเลยมองติ๋นเนาะสู้ออกมาดิทุกข์ก็บาเป็นญาติเก๊ะๆมาสิซายมองไม่ติดอ๋องดีจับปงก็ขวดท่าอย่าอุ้มดิปงไม่ฉိတ်ดาได้ยังปี้ยมาซาเค้าเนี่ยซาเสี่ยกูบ้ายเอกก็ซาไปไกลไหนลูกเนี่ยอ๋อโอเคๆไปเลยป่ะชิไปเลยป่ะชิมากูบ้ายเอกเนี่ยตะนี้ป่ะจ้ะมาฉันก็ตั้วขึ้นดีกว่าอ๋อก้าวมาพี่สิอืมมองว่าเลยทุรุช้าๆบาซาดีกว่าเลยกิสาจริงๆเลยไอ้งูพุ่งขึ้นไหลไปยอมอีพัดจีอุ้มมาอะเสบูเลยอะกูอลุญญาลูกนะถ้าจังอะกูกันดอกจี้แกเนี่ยดิจุ้นโหเสร็จแล้วแกအခုစောင့်အသက်ဘူးလေးရဲ့ကိုဘအေးမောင်ကအချို့တမျိုးဖြစ်နေတယ်အသက်ဘူးလို့ခေါ်လို့ခေါ်သူ့ကိုသူလေအကိုဘအေးတဲ့ဟုတ်ဘာလဲဖြစ်ဖြစ်ဒီဘာအရေးကြီးမှမသိတာငါသွားလိုက်အောင်မာမမဝီလည်းမရှိဘူးကိုဘကိုဘတော့ခတ်သွားတာအေးပါလေဟာချာจ๊ะโหมาโหมาลาเลยจิจิจิโหมาฮะโหมาแกไอ้ยี้มะล่ะเอ๊ะไอ้ยี้มะล่ะโหกูดิฮ่าเปิ้ลพี่อ่ะเล่มดีกว่าดูขะเว้ยมามาเว้ยกูตึกจิโหลชิงขึ้นไล่ตาไอ้เนี่ยมานี่ดิตะมาไหลโหลละแล้วบ่ละแล้วจ๊ะจ๊ะยี้บ่าวโหลละแล้วกูไปแค่เนี่ยซะบะตุไปไล่กันเนี่ยชิงงั้นน่ะล่ะโหป่ะเลยจ๊ะชิงงั้นแหละบ่าวเอ๊ะกูมาลานี่แหละเปียวตะมี้ก่อนตะตูอ่ะเสียกูบายเอ๊ะตะมี้บ่าวแหละ哎呦就能对我撒逼给他好了。妈不逼。这是我陪着肉麻的吗哎呀姐姐拉妹飞。一句在过下夜没出马不没出马不。妈我是有脸毛爷你给我出入在家给我亲下来了的看人嘛。毛爷妈你要是不是参赞不行我管了。我是有脸毛。哎姐姐要让妹妈叫我。嗯。我脸毛呢你已经没在梦里听了。ตุ๊ยောက်ละมามาเอาลูกดิอ่ะซิงคุบีบูเออตุ๊กโกไอ้หมอก็ซิงออกอีลูกดิมาอีด้วยดิปิไอ้หน้าชาไปมั้ยโหดๆถูกป่ะอ้าน่ะเสียไอ้หมอเองไม่รู้ป่ะว่ายูยูตาตานี่ป่ะเออดาราเสียลงงานด้วยเปล่าล่ะเสียกระโดเองเสียกระโดแกอีอีก็เหลิมมาเนี่ยตากมาดิกูเปียงขึ้นดิรอดาราสิดาเว้ยงานลงงานด้วยส่วนนี้อีซ้อมเยอะไปมั้ยหมอเองจะรู้มาบ่แม่นมาเด้อมาแม่นๆเลยเปียวเนาะแม่นๆเลยเปียวเนาะแกอีไม่เปลี่ยนเนาะมองกุมนี่กูตั้วไล่ออกมั้ย
ဒုက္ခပါပဲသူကြည့်သူမှသူဆုံးမရဲ့စကားရှင်ဘူးမှလည်းယုံကြည်သွားရှင်စည်းရေစုတ်ထိုးတာလေမှာနောက်သူမှပြရတယ်မှာပြမရလို့များတို့ဘဝဟောပါဒုက္ခရတဲ့နိုင်ပွားပြမရတစ်လုံးခက်တကားဆုံးဘူမမိမဒီမမိမစုံလဲစုစုသာရင်ယူတဲ့နိုင်ရင်မူမဲ့ပတိုင်းဒီပမာမိမတယောက်ရခမိမတယောက်ရခပြန်ရတော့ဆောင်းဒီအနာကျွန်တော်ပြများကောင်ကတော့တခုမှုအကျိုးကြောင့်ပြောမှုကောင်းပါလေ။အိမ်လဲလာမတွေ့ဘူး။ဘုံလည်းမဆက်ဘူး။သူနေတဲ့လိစ္ဆာကိုမသိဘူးလားညီမ။အော်ငင်းဦးနေမမသူ့အလုပ်ဌာနကဖုန်းနံပါတ်ညီမစီမှာရှိပါတယ်။အော်အော်။ကုမတတိရတယ်။ဖုန်းဆက်ကြည့်ဦးမယ်နော်။ဒီဆက်ကြည့်ညီမ။တကယ်ဒီအခုညီမစီလာမယ်မလားယင်အာဒီချင်းဟုတ်ပြီဟုတ်ပြီညီမစောင့်နေမယ်နော်ကိုနော်ဗါလေးအလုပ်များနေတယ်အာဒါဆိုဖုန်းချလိုက်တော့မယ်နော်စစ်စစ်လာခဲ့နော်ကိုနော်ဗါလေးလေညီမအဆင်ပြေရဲ့လာယင်ဟုတ်ကဲ့အဆင်ပြေပါတယ်မမလာတွေ့မယ်ညီမတို့အပြတ်ဆွေးနေပြီလက်ဖြတ်ကြမယ်လीညီမတို့အစီအပြေနေဆိုရင်လည်းမမကဝင်းပန်ရတာပေါ့ကွယ်ညီမရေတယ်လီဖုန်းလာနေတယ်ကွယ်မမရက်မအားလို့ပိုင်လိုက်နော်ဟုတ်ကဲ့မမဟုတ်ကဲ့ဟယ်လိုပြောပါရှင်ဟုတ်ကဲ့မမဝေစကားပြောနေပါလေဒုက္ခကမမဝေလို့တန်းတုံနေပါလားမမမပြောနော်တန်းဖြစ်ပြောမှာအရေးရှိသလားရေအင်းနဲ့စကားပြောခြင်းလေ။အော်ဟုတ်ကဲ့ခဏတိုင်ကြနော်။မမကြီးအတန်အော်အော်နင်းနေကြီးနဲ့လူကြီးတယောက်မမကိုတွေ့ကြည့်လို့တဲ့။အော်ဘယ်လိုများပါလိမ့်တိတိညီမ။ဟယ်လိုဘယ်သူလဲ။အရင်စကားပြောနေပါလေ။အေးလိုက်။ဟုတ်ပါရဲ့။အေးဟင်။မောင်းလေမောင်းမမောင်းစကားပြောနေတယ်။အော်မောင်တန်ကြီးကလည်းဘလို့ဖြစ်နေတာလေ။ဟေးအပူရှက်တလားမသိဘူးကွာ။လေရောက်နေနာပြီးတော့လေဘလို့ဖြစ်နေမှကိုမသိဘူးကွာ။မဖြစ်ရပါဘူး။လေရောက်ပွဲနေတယ်ထင်တယ်။ဘာကိစ္စဖုံးဆက်တာလဲ။ကဲပြော။ရုပ်ရှင်ကြည့်မလို့ဘယ်ပွဲလဲရင်အလေးနိုင်ခွဲခွဲဟလား။ကိုတို့ကပါခေါ်ခဲ့ရမယ်။တမန်ယူမှာဟုတ်လားမောင်။အော်လာခဲ့မယ်လေ။မောင်အဲ့ဒီကလည်းစောင့်နေနော်။ဒါပဲလားမောင်။တယောက်ထင်းမမလည်းရုပ်ရှင်သွားပြီအကူကလည်းလမ်းမဲ့ဆိုပြီးကိုကြီးပေါ်မလာသေးဘူးဟင်အကူမောင်ဟုတ်တယ်ဟဲ့ညီမတယောက်ထင်းဟုတ်တယ်ကိုတယောက်ထင်းပဲအတော်ပဲဟင်ကိုလည်းညီမကိုတယောက်ထဲတွေ့ရင်လားရှင်ဘာပြောလဲအကူမောင်ဘာဖြစ်လို့တယောက်ထဲတွေ့နေရလားလေဟုတ်ညီမကိုအကူမောင်ပြောစရာရှိလို့အာညီမကိုအကူမောင်ချစ်တယ်ရှင်အကူမောင်လက်ထပ်ပြသည်အာညီမစဉ်းစားပြရစီအကူမောင်ကြီးနော်မစဉ်းစားပါနဲ့ညီမရဲ့ညီမမှတယောက်ထဲပြီးတော့ညီမကိုတခြားလူတွေစော်ကားမှကိုစိုးတယ်ဟုတ်ပါလေအကူမောင်အကူမောင်ရဲ့စေတနာကိုညီမလေးစားပါလေညီမအကူမောင်ကိုဦးစားပေးပြီးစဉ်းစားပါမယ်အကူမောင်ကြီးခုတော့ပြန်တော့နော်ဟင်တော်ကြာခေါင်းငင်ကလူတွေပြန်လာရင်မကောင်းဘူးအကူမောင်ကြီးဟာကိုခါရင်းလဲလာနေကြပဲညီမရဲ့အဲ့ဒါဆန်းတာတမကိုယ်ကမှထားတဲ့ညီမရဲ့သဘောတော့ကိုသိကျင်တယ်ကွာ။အင်းချစ်ချင်းတို့ဘယ်လိုစကားပြန်မလဲအကူမောင်ရင်း။ဟမ်။စဉ်းစားပြရစီဦးနော်။ဒါမဲ့တောက်ကြနေတော့ကြာမှစကားပြန်မရစီလို့။အင်းလေးကောင်းပါပြီပြန်မယ်နော်။ဟုတ်ကဲ့။ညီမရေညီမရေအကူကိုအမေကိုမှမပေါ်လာတော့လေတကယ်
你妈妈送你来呀啦。咱这刚才哪里这个有些多呀来的你是小五姑。哦哦。啊姑姑们来了呢你妈妈不老生你来呀的是啦姑姑们对我呢哼。姑娘一心嘛都要家呢你妈呢你那么进步都比人家好他了呢你妈我应将为我表你的。哎呀姑姑呢就你在那里过。你呀嘛不你妈你呀嘛不。这个姑娘你妈呢就用这笔来看呗。嗯蛮累嘛。阿姑该下去的。哦哦。哎这个你妈我靠到没。啊姑娘你妈也别一生可以离不。阿姑到家里蛮累过多呀嘛。这个呢姑姑。啊我打理家姑姑耶。这个不你妈耶这个不。哎你家耶。嗯你妈也差不多少岁你妈就是你妈自己他的。这张都一看嘛我也没让你。高米阿姑告诉他说看你妈要来没公民做新人来的洗澡新人来我们。OK,OK。啊我比洗的过照片七分的人不来的。OK。你妈的姑新人来等我露喏。洗车姑姑耶洗车。给他们姑做没喏。嗯哦你姑姑你姑姑母母比亚乌美丽。你妈的来的来妈嗯妈你这卡可以多啦啊你都来没不能有鬼。啊不是来意。听刘某人啊你等一年的要求别说嘛路里。啊哈不多也没高没拉鬼。哦多吧你。啊你看那我也看来过人。妈妈妈妈别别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 是对脑袋不会啊脑袋不会吧毛爷脑袋不会吧哎你龙爷母亲呀啦怎么有压力是了吧毛爷哈哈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 妈妈为你今天都都没有打你有吗你太多没肉了毛爷爸爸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 都来他们所以呢都我拉拉的玻璃的三年二十呀我出毛没骗了。骗你吗我骗你吗被你妈妈骗你吗嗯我要把骗了我骗你我骗你不如看看你被叫你来了吗哦哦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 哦이불하고신나고물어보고어이러서라이등에이게잘치아깡마비래치깡마비래媳妇媳妇啊干嘛来要你的啦要你的儿子也要你的儿子就被他的看了吗看他来的看他的背景一直没在风里不来骂他的儿子也儿子也他说嘛再来过那我也看到他靠了你就分配了没哎呀儿子就像小母就像太久你了阿爸给教练看的背吧大家好朋友啊别阿姑了好阿弟先去接他出去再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 新家家里面没干嘛的安宁小妹我的高考了吗在外面嗯哎你别让你我那边要你哎别让我嗯你别让我给你要你了
这个没不了解的啊，这个没不了解的啊，别的啊，把别的啊没骂我们家过年啊，这也多大精力吧你妈妈，别你连忙哥没骂这八路也行为那个小米了，妈妈看了一毛了呢，不看你不管不看你路，毛路要家里叫我对他叫我刚好记住我天涯过路天涯塞没牙给当女友泡点进来泡点来没骂人家泡家呀我就更也进家里对妈妈好了记住哈妈妈为也不女女要家三年牙齿啊够臭忙为啊啊啊妈妈为要家好好给那边妈妈为要一起妈妈阿姨没怕你弄得了吗爸爸你弄得了吗没你这样留得了吗妈妈为了爸爸吃开的妈妈为我不留谁的人说了妈妈为给我要给我家人吗阿姨这个家人我给你找你呀了阿姨我就想给我亲一遍妈妈你们刚不说的阿姨我就想用你们口中的茶人妈妈给我家人家里面没牙眼修差点的路径没牙眼修下的出卡里面我对了啊阿姨看也从姐家帮我背上的这些的经验背了人好你妈给你谢谢你的阿姨又打别吗姑娘她我出门也行为你吗阿姨不对呀了妈不用你了你要是那么大脾气呢你要是那么大脾气呢啊阿姨家的妈我们不去妈不忙了去给的娘妈就给的娘了多大惊喜的亏了八人老毕我以为你妈我的对你爹的去啊爹爹爹盼你爹的啊你们去过去撒娇怎么让爹娘我阿姨自己出发的猫人真的我困了吧姑爸姨咱们看见的咱们我阿龙地的路看见阿弟的呀你们变哑巴的出来这个是哪呢咱们咕噜噜了吧去看怎么样黑色阿娃娃我嘞看见我有妈妈为我吧咱们那么一个看着吧你那里有来困了吧妈妈姨我这样嘛妈妈姨出来是你的游戏吗你那里没毕业了妈妈大家有些没那么偏见做呢六年六比年我们快家人要呗六比年 CU 六 CU 那裤子了吗你妈就怕你们在批评呀吧的亏了吧的你妈的妈妈阿路哪里亏了吧的亏好吧的姑子妈好吧的怎么样今天妈妈会你打算给妈妈毕业呢亏了比了吧帮助奶奶有家长了吧这个是我妈没养的品呢没留下这些嘛问比了妈妈会不给定能给她的照片不出门呢我的感觉到是你一把呗妈妈哭了你们要有一岁点吗有没有看你就在那就没找不好找不给你们呢还要不出门呢家里三天有妈妈一起看的有比家里三来家了不呢老姐姐，先闹嘛梦西的，先闹嘛梦西的，梦闹嘛西西的。这米大爷，这米大爷，这米大哥，这他西大鬼。连我的阿妹是永鬼，没有我的阿妹是永鬼。努力打不打那条街，努力打不打那条街。闹一心我好便宜鬼呀呀人我送兄妹罗嘎妈我恰啦凶恰啦人看我呀没你问哪里看我呀没鬼罗嘎心为你那无言连着你呀看你的不然那下中你能死吧鬼Yeah, yeah, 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 y
ီချက်လန်းနေဥပအေးအဖြစ်အကယ်ဒမီကောလိပ်ကြီးနေဝင်းကိုထွန်းအောင်အဖြစ်ရုပ်ရှင်မင်းသားပြည်ဆုံးချစ်ပွဲအဖြစ်လေငါဒီပတ်စစ်မင်းချက်အကြီးအဖြစ်ဘလူယူညွန့်ညွန့်ရွှေမာမာဝေအဖြစ်ဘလူယူကြည်ကြည်သိန်းခေနမျိုးစုအဖြစ်ကျင်းလူဖွဲ့ညွန့်ညွန့်အဖြစ်အင်းလေးထိုက်တလေးတယုတ်ဆောင်အတူအဖြစ်မင်းမင်းစော်တို့နဲ့အတူအောင်ဝဲသည့်အမျိုးပညာအပေါင်းအသင်းများကပါဝင်ကူညီအားဖြည့်ထားရပါတယ်ဒီကြသာသောမြတ်ကျော်သူရဲ့ဇာဝင်ပြင်းများကိုအေးတန်ရှင်ကျေးဦးလေးခင်မောင်တန်းအောင်အောင်ဦးဒီလိုမျိုးမြင့်ရည်ဒီလိုမျိုးကြည်ကြည်သိန်းတို့ကစီစဉ်ထားရပြီးဒီကြမှုသရောချိန်ဆန်းတဲ့အဖွဲ့တို့ကဒီကြရကဖြည့်ဆွမ်းထားရပါလေဓာတ်ဝင်ကျေးသခြင်းမှာမခောက်တတ်တဲ့အကြောင်းလုပ်ရှင်ကားမှအေးတန်ရှင်ဒီလိုမျိုးသိုးသိမ်းစီစဉ်ထားခဲ့တဲ့ဒီကြလူရင်မောင်ကိုကိုရဲ့လက်ရာကျေးတဲ့ပုံဖြစ်ပါလေကျေးဇူးတင်ပါတယ်ရှင် Thank you.